င်္ဂလာပါရှင် OA Entertainment and Media မှကြိုဆိုပါရစေ OA Entertainment and Media မှတင်ဆက်ပြသနေသော Long Movie, Short Movie Clip, Funny Clip, Documentary တို့သည်ပရိသတ်တို့အတွက် Free တင်ဆက်ပြသပေးနေတဲ့ YouTube Channel တစ်ခုဖြစ်ပါတယ်ထို့အတွက်ကြောင့်ကျမတို့ OA Channel မှတင်ဆက်ပြသနေသော Movie များအားတကားလုံးကိုဖြစ်စေတစ်စိတ်တစ်ပိုင်းကိုဖြစ်စေကူးယူဖြန့်ချီရောင်းချခွင့်ခွင့်ပြုချက်မရှိဘဲ OTT, Social Media Platform, YouTube, Facebook စသည်များပေါ်တွင်တင်ဆက်ပြသခြင်းတနည်းနည်းဖြင့်အကျိုးစီးပွားပြတ်အောင်ဆောင်ရွက်ခြင်းများကိုလုံးဝလုံးဝမပြုလုပ်ပါရန်အလေးအနက်မြစ်တာရက်ခံတမ်းမြစ်အပ်ပါရယ်ထို့ကဲ့သို့ပြုလုပ်သူအားဆက်သွယ်ရေးဥပဒေအရဖြစ်စေရုပ်မြင်သံကြားနှင့်ဗီဒီယိုဥပဒေအရဖြစ်စေတည်ဆဲဥပဒေများနှင့်အရေးယူဆောင်ရွက်သွားမှာဖြစ်ကြောင်းကိုလည်းအသိပေးအပ်ပါရယ်အပိမှုကိုကျေးဇူးအထူးတင်ရှိပါတယ် OE Entertainment and Media Channel ဒီမှာမမိုးဟင်းဟောဒီဟာကြောင်းစရာကိုအောင်တရားမဲပေဆေးစရာကြီးကိုတိုင်းကျော်ရဲ့ငဲတငယ်ရင်ဟောဟုတ်ပါတယ်ဗျကျွန်တော်ဦးလေးတင်ပြောပြလို့ကျွန်တော်သိထားပြီးပါပြီဟုတ်တယ်မမိုးဟင်းမဲပေဦးတိုင်းကျော်ကတော့တကယ်မျိုးချစ်စိတ်ဓာတ်ထက်သန်တဲ့လူပဲကွာတူတက်ထားတဲ့တိုင်းရင်းစေပညာနဲ့အဲ့ဒီမျက်နှာဖြူအင်္ဂလိပ်စစ်သားတွေကိုလုံးဝသိကုမပေးဘူးလို့ခံယူထားတဲ့လူကွာဟုတ်တယ်ကွာမျက်နှာဖြူတွေကလည်းအညှိုးထားပြီးကိုတိုင်းရောပုတ်ထီးပုတ်မတွေတက်ပြီးခေါ်ယူနှိမ့်ဆက်လို့အဲ့ဒါတန်ချက်တင်နေဆုံးသွားရှာပါဘူးဟုတ်ပါနေသားမောင်မောင်ရဲ့မင်းအခုစစ်တပ်တွေကနေအပီးပြန်လာမဟုတ်ဘူးလေတဲ့ကျွန်တော်တို့နေချက်တော်လည်းပြီးတဲ့အချိန်မှာဟိုတက်တက်ပြန်မဖွက်ခင်ဘူးလေတဲ့အကိုရကိုရွာကိုခဏပြန်ရတဲ့သဘောပါပဲဩဩဩဒါမင်းပြန်သွားအောင်ဟုတ်ကဲ့ကျွန်တော်တက်တက်ပြန်ဖွက်ရင်တော့ကျွန်တော်ပြန်သွားမှာပါဩအေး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 မင်းဘယ်လိုဖြစ်ကြလဲကွာတော့ခါတယ်ဟယ်လိုငါမောလို့ကွာငါမောလို့ပြောစမ်းပါဘာပြောမှာမယ်ကွာပြောမှာငါမောလို့ကွာခိုင်းနော်ပြောလို့ဟိုဟိုခင်ကျော်သူရင်မှာအကိုကြီးရောက်နေတယ်ကွာဟမ်အကိုကြီးရောက်နေဟေးအဲ့ဒါရှင်အကိုကြီးဘာလို့ညက်ပေါ်မှာမရိုးစားတာလဲကွာအေးအဲ့ဒါကြောင့်ငါမင်းကိုပြောမလို့ငါတူပြေးတာတာပြေးတာတာဟာကဲဒါဒါဆိုမသွားမယ်ကွာဟာရေဒီဘက်ကမသွားပါနဲ့ကွာမသွားရတယ်ကွာနော်မသွားရတယ်ကွာကိုကြီးရှင်မသွားရတယ်ကွာနာပါကွာပြန်ပါကွာနော်ဟာမသွားလို့ဟာမသွားရမသွားရနာနာဟိုမှာတကြီးသမီးခင်ကျော်စုပါအေးဟုတ်တယ်ကွာအဲ့ဒါမင်းအခွင့်အရေးသွားရအောင်လုပ်ငန်းစတော့ခဏလေးဟုတ်တယ်ရှင်နင်ပြောမယ့်စကားကိုငါသိတယ်နင်ကရည်စားစကားပြောမလို့မလားနင်ကဒါလည်းသိနေလို့ငါစိတ်ဝင်စားနိုင်ဘူးလမ်းဖယ်ပေးဒီမောင်ကဘာခဏလေးဆိုရင်နင်တရားထုတ်လာလေလားဟုတ်ကဲ့ဘာYeah!
ไม่รู้ว่าพี่จะมาพี่จะมาเรียนมาเรียนสิบุญเลยอะไรเฮ้ยก้าวงานอะไรไม่รู้สองงานยังไงก้าวเจสซี่ร้อยหกคนนั้นช้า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 มาตัวสักก้าวเจสซี่จะมาให้กูตีให้ช้าอะไรมาช้าไม่รู้ว่าตั้มีลาบยังไง อ่ะเป็นพี่เลยเอ๊ะอืมบ่าเป็นพี่อะไรเนี่ยเป็นพี่อะไรมาโมเฮียโซจีบ่ตะมีลีดิยีคัดตัวเราตู่บ้องเนี่ยซวยละล้วยละลุลุบ้องตีฮารุยောက်ไปลุบ่จนจนเราตะจีตะมีมันไม่เอาเสียอย่าบ่าบ่าไม่เอาเสียฉิฉิลงลุชี้ส่งมีอ่ะบ่าชี้ส่งมีอ่ะแต่งาดีกองแกถ่าละรอกว่าชี้ส่งเรางาตะมีอ่ะบ่าเปล่าเลย มาหูบ่ามาหูตู่ตะมีไม่ขึ้นไหนอูสุดาอะซ่าอยากเอาหน่อกเสร็จนี่ล่ะโอเคงาตะมีบอกล่ะชินนี่บิเม้นมาอเป็ดสิแล้วสุดาทินช้านี่ดิไอ้เราเม้งงาเปี้ยนๆทันน่ะอเยอยู่อ่ะมั้ยเฮ้ยเอาไปสิเปียซอยี้โหไถ่ทุกข์กันล่ะไล่ฮู้กันสิอ่ะฮู้แกกูนี่บ่าวไปโหจนเราตะคู่ละเปียวไปได้บ่าเนี่ยเราหมอบ่เฮ้ยโหดีกิส่ามา ซอยี้ไม่แม้มูจ้ะตู้มาอเป็ดสิดามันมีแม้โหบ่ายนอกซงนอกซงจริงนี่เนี่ยคว่นลงไปบ่าลูกซอยี้กูจะจนต้อมมาไม่ได้สิพี่รอนอกหนอดีโลไม่ผิดอ๋อตู้บัวกูจนปิ่บๆไปไปได้สิลูกอบ้าสิมาจนคว่นต้อมน่ะบ่าคว่นลงไล่บ่าบ่าเนาะเอ้ยเมียยีเจ็ดดีเนี่ยตบอเตียรี่กูอบ้าน้าเล่บ่าได้กวยไล่ย้อมมา จีดูจะมาเลยป่ะโซยเมย์อาม่าดิด้วยอะพ่อเอาต้อมมาแล้วเนี่ยโซยเนี่ยเมย์ยอกจ้าหมดอยู่ยอกจ้าสู่ดาลุเยยยินคันเยได้ตะติสิอ่ะเลยโหกะครับจนเราเกิดแล้วจนเราอาม่าดิอาลงด้วย ป้าเนี่ยมีตาสีอาลงจริงต้องมาโหน้องๆแล้วดีลุไม่ผิดเสียหรอกจนกรีบไปบาดบาดป้าป้าว่าจะมาเล่นลูกไอ้มอบัวอ่ะไม่รู้ขอว่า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 ข
တော့မလားခဏကျိုးတော့ထမ်းမကျိုးတော့ဘူးလားအေးခမားကျိုးတော့ထမ်းမကျိုးဘူးဆိုရင်ခမားလေးပြာကျပြန်မှNo!
ตาตัวตนเอาได้ไล่มาบ่เปียทีนี้ก็ตะบงบาจารย์อุสุไม่ชุบมะล่ะตลอดคันละกูโมเฮ้นโนญีกูต้องอ่ะตลอดเล่นตําเปียล่ะเนาะเอ้ยดีสกาโหจ้าน่ะอาชิไล่ตะพุ่คุยอ่ะโตยอมมาทีโลตะๆจั่วๆชื่อแต่ลุงเหยเดชื่อดาวงารุเนี่ยคงอยู่เด้กว่าหุ้ดตาบ่อูนี่เพียวว่าใต้หุ้ดตาบ่งารุตะจี้ต้อจําล่ะตําบ่ก็มั้ย ไปไหนจีสันน้อถั่วตัวไปดูซีรีส์ไว้ทีปฏิสีไปทําหุบเตรียมมีมานานนี่ก็นี่แหละก็ซ้อมเลยโอเคกูซ้อมจม้าเอาเลยโหเย็นนี้ไปกันเลยอยู่ล่ะได้ไปบ่าวเอ้ยอยู่แก่ไม่อยู่แก่ มองมวยมองที่ยาถ่ายอ่ะบลูนี่ได้เลยกว่าเกษตรไม่ใช่หรอกกูเนี่ยดิว่าจีนันอายุไม่ถี่หรอกเดี๋ยวกูไปจีนันทุบไปเก็บว่าไอ้จาเก็งก้าวซ้อมมาป่ะอ่ะแล้วไอ้น่ะดองจีเนี่ยอ่ะแหละโชซุเสร็จเลยไอ้น่ะโชซุเว้ยโชซุกูตะยาขึ้นนี่ไม่ได้จาไปอ๋อกูที่หาแล้ว ไปเปล่าเนี่ยเลยเสียสึกก็เปล่าเนี่ยบ่โชซุเนี่ยอืมตื่นๆหลบมาปู่ให้โชซุเสร็จเลยไม่รู้ว่าโชซุว่ากูที่เอาจิตเลยมาโชซุไม่ต้องนะอืมตื่นกว่ามันตื่นหลบมันรู้กว่าหลบมากูเนี่ยโชซุเสร็จแล้วต่อมาที่น้องผมมาตีเอาไม่เปล่ากว่ากูมาสิกินกว่าเลย ไอ้ไก่ไอ้เจ็ดตัวตะไคร้ล้อมชะไหล่นี่
ဝါမမိုးရင်ငါပြစိုးရင်လိုက်တာခုမှပဲစိတ်အေးတော့လာထိုင်အောင်ပါမထိုင်တော့ဘူးဘာကန်ဟိုကျွန်တော်လှုပ်လေးတွေရှိသေးတယ်ဗျကျွန်တော်ရွာတရကင်းနေစေအောင်ပါအေးလေမင်းတို့ညီကိုလည်းပင်မလာပါဘီကွာနားလန်းနေလည်းနေကြပါမနားတော့ပါဘူးဘာကန်ကျွန်တော်ရွာတရကင်းနေစီပြီးတော့ညနေကျမှညီလေးကိုလာခေါ်လိုက်မယ်နော်တောင်းမယ်ဘာကန်အေးအေးကောင်းဟာကျွန်တော်အေးဝဲအေးနားရဲကွာနားရဲနားရဲတပုံလောက်လာတဲ့တက်တန်းမှာအခုလိုမရှုမလားခံလိုက်ရတာနားရဲဟုတ်တယ်ဆရာကြီးဒီဟာကိုစစ်ပြန်မိုးရရောက်လာတဲ့ကျွန်တော်တို့ဆက်ချင်းမပေးတော့ဘူးဒါကြောင့်မို့တတိဖောကန်ကကျွန်တော်တို့ကိုအားခံလိုက်တာရောင်းပြန်ရမလဲဒီတကြီးတော့ငါ့ကိုအားခံရင်တရွာလုံးပြိုးပြုတ်သွားမယ်ဆရာဆရာလောက်ပါဆရာဒီကနေ့ကလက်တံကြောက်လာဟုတ်တယ်ဆရာတော့ကြသူတို့မျိုးမကန်းနဲ့ကျွန်တော်တို့မျိုးကန်းနေမယ်ဆရာကောင်းရောမျိုးပဇက်ပုတ်ကြီးပြုတ်တာမပြစ်ထဲနိုင်မယ်ဘာကြမ်းရဆိုတော့ဘာမှမရှိအဲ့ဒါမျိုးမရှိခဲ့ဘူးမင်းတို့ကခိုင်းရလို့တရွာလုံးကိုမိတဲ့ရှုပ်我叫你叫你去放下那不痛了哎爷爷哎哎喂你要出来干嘛ဒီလိုတော့မကောင်းဘူးဗျအာနာကူကောင်းတာကိုကြီးရာနေသမောင်တရားဘာလို့လို့လဲတကြီးတင်းကြီးချောစုကိုလေဟောဒီလိုဟောဒီလိုခိုက်တာဗျာမေးရလေကွာဟိုမှာအဖက်ခံရတဲ့လူတော်ဘာမှမဖြစ်ဘူးမင်းကဘာဖြစ်လို့ကြားရတဲ့ဥဒိုနေရတာတို့ဟမ်အခုကြီးကလေဒီကောင်ကတိတ်ချာများတာဗျအခုလေဒါယာနာတာကိုအခွင့်ရေးယူပြီးကြည်ရင်းချောစုကိုဖက်လိုက်တာကိုကြီးရမင်းလဲသူ့နေရာမှာဆိုရင်အဲ့လိုပဲညံများမှာမဟုတ်လားဟာကြာကိုကြီးရလေဒီဒီနေတော့အကိုကြီးရောချောစုကိုစိတ်ဝင်စားဘူးလားခေကငါဘက်ကိုလှည့်ပြီပြောပါကိုကြီးရကျွန်တော်သိချင်လို့ဟုတ်တယ်ကွာချောစုကကျစီရကောင်းတာတော့အမှန်ပဲတေးပါကြီးဗျာဒုက္ခပါဟဲ့ကောင်မင်းကဘာဖြစ်သွားတာလို့ဟမ်တော်ကြီးရမပြောတော့ဘူးကြာရင်ကျွန်တော်ယူလိုက်မယ်သွားမယ်ဘာဂျန်တို့ဖွဲ့အထိနာသွားတာကျုပ်တို့ရွာကိုအညှိုးထားမှာတော့သိကြတဲ့ကောင်လေညှိုးစားမှာစီဗျာညှိုးစားမှာစီကျုပ်တို့ရွာမှာလေမျိုးချစ်စိတ်တတ်ရှိတဲ့သူရဲကောင်း၃ယောက်ရှိနေပြီဗျာဟုတ်တယ်ဗျာတကြီးကဒီတန်ငယ်၃ယောက်ကစွန့်စားချက်ကတော့ကျုပ်တို့တရွာလုံးကမချီးကျူးဘဲမနေနိုင်ဘူးလေဗျာဟုတ်တော့ဟုတ်ပါတယ်ကိုဖြိုးရဲ့ကျုပ်ကလည်းရှေ့လာမယ်ပြီတွေးပြီပူတန်းလို့ပါปูมณีซ้ำมาเนี่ยเปียดิกองนี่ตลอดเนี่ยลายเยอะออกมาไม่หุบป่าวเดี๋ยวส่งลายก่อนยังมาไม่เสร็จสิลาเดี๋ยวมึงเอ้ยยังไม่เสร็จอ่ะบ่โหงานเนี่ยเอมันน่ะชอบสุดน่ะอึ้งไปตัวบิกว่าไปไอ้แม่แท้มาမင်းရလေကွာမင်းကနောက်နေမှာမဟုတ်ဘူးတကယ်အတီးပြောနေအတီးပြောနေတာတော်စမ်းပါကွာမင်းဖြစ်ချင်ရရှောက်ပြောနေမင်းကလည်းဆုံးဟဲ့မင်းကပြောမယုံဘူးလားမယုံဘူးကွာဟေးမင်းမယုံဘူးဆိုရင်ချောစုလေးကိုမေးကြည့်လိုက်မေးကြည့်လိုက်ဒီကောင်ပြောတာတကယ်များဖြစ်နေမှာမသိသေးဘူးငါခင်ချောစုမေးကြည့်အောင်ပါလေဆုံးဘလို့လဲအခံစားနေရပြဟင်တော်စားမှာကွာငါဖားမှမဖြစ်ဘူးရောဆောရာကွိဘာလို့စကားများနေရလဲလောက်ချကြီးကသွားလို့လေကွာဟုတ်ကဲ့ကွိဟုတ်ကဲ့
ဒီဟာနဲ့ချောဆူတကယ်ချစ်နေကြတာလားမသိဘူး။ငါချောဆူမိကြည့်ဦးမယ်။ ဟာလေကွာမဟုတ်တာလေကွာဘာဖြစ်လို့လဲကွာဟမ်ဒီမှာအတွေ့ရတဲ့ကောင်ကြီးအတွေ့ရတဲ့ကောင်ကြီးအတွေ့ငါဘာလုပ်ပြီးလို့လဲကွာဟာဖာလုပ်ပြီးလို့လဲမင်းငါ့ကောင်တက်ထိုင်တာလေတက်ထိုင်တာလေအော်မတော်မဆကွာကဲအုံဖွတ်အုံဖွတ်ရောက်လက်မဝူချတော့ချတော့ချတော့အုံဖွတ်ကွာအုံဖွတ်အုံဖွတ်အုံဖွတ်မင်းပြောလိုက်ရင်ငါပဲငါလည်းအိတ်ရှင်မှုနဲ့ကွာမတော်မိလို့ပါအိတ်ရှင်မှုဟဲ့ကောင်န
พี่ได้เลยกว่าโซ่แน่ๆกว่าแน่ๆพี่บ้านั่นเลยกว่าไอ้นั่นแน่ไปกว่าไอ้นั่นแน่เอ้ยพี่ไหนนี่เฮ้ยโซ่มาเลยกว่าเมื่อกูไปอะไรแล้วเจ้าฮะไอ้นั่นอะไรไอ้นั่นอะไรไอ้นั่นอะไรไอ้ตอกเสียตัวไอ้ตอกเสียอย่าเอาสิอ่าจีกองนี่บ้าพี่นี่จะไปมั้ยโย่ฮะกูอี สาวตัวก็ไอ้หน้าเปลี่ยนน่ะพี่เหรอเสียมาเสียดิมาด่าไอ้นี่ล่ะอ๋อที่ก็ไม่จี้มันไงเนี่ยกว่าไอ้ก็ตั้วตั้วเหมือนๆตัวโอเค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 อภิกก็ไม่เน็ตได้มาพี่จนว่า บุ้งดีบ้างดีเนี่ยขาเลยอะไรอ่ะพี่เราดีอะไรวะพี่สิเออเราเรียกจอยดีเราต้องเย็นอะไรเสียเออกูพี่สิยาตะจีนตะคู่กันเลยสู้เออไอ้นี่กิจชาวกูพี่สิอ่ะพี่เอาไปลงอะไรก็วันยี่นี่จ้าร่ากว่าเฮ้เฮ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 เ
ကျွန်တော်သုံးကောင်ကလာဝဲတာကဲတိမလားဘရုံးသုံးကောင်အေးဘတုံးသုံးကောင်ဘတုံးသုံးကောင်ဘွားဘရုံးသုံးကောင်ကျွန်တော်အခုလာတဲ့ကိစ္စဟာကျွန်တော်တို့ရွာလုံးကျုံရေးအတွက်ရွာမှာရှိတဲ့လူငယ်တွေကိုစုပေါင်းပြီးတော့ကျွန်တော်တို့ရွာကိုခြံစည်းဟုတ်ခတ်ကြမလို့ဘာရဲ့အဲ့ဒါကျွန်တော်လာပြောတော့ဟာသိကောင်းတာပေါ့ပါဝင်ရ ဘာလို့လဲလောက်အားပေးမယ်ဟာဘာလို့ဒီသားစုလောက်အားပေးမယ်ဟုတ်ကဲ့ဥမကြီးကျန်အဲ့ဒီဝိုင်းပြီးလောက်ကြတဲ့ရွာကြီးရွာသားတွေကိုတို့
con nhé mong chui mà con mù là à con nè con nè con nè đa số mấy thằng bên này có tàu mà để chạy mình biết rồi xin gì để lâu chả à bay à rồi cho nó giờ đây là người điều suy nghĩ của tôi này mà nó cô khang ê mà mua hiểu gì của nó chứ mà rồi giờ vào đâu vào à cô lão già này nó ê quên đi chỉ có đó là quả chỉ chung gì à về nó không được cô phụ khách đấy thế mà tâm lý mình chỉ được chút xíu tài mình ra được cái gì ba nhà luôn không phải ờ chút xíu làm gì mà chả hiểu mà à cô lâu để anh nhị cô tôi là chút tâm lý mình ra cha bị mà không tâm lý lại rồi làm gì hả ba quá quên rồi quá nào tâm lý học thế này thì nhị cô tôi này chỉ chỉ là lục sáu màu bù mà ế cho mà con cha mà con phía cùng màu vậy chứ mà thật ra là lúa rồi là bà cụ bố khẳng ế ế thì nhị bố tôn thế à bố tôn kì lý tạc nà lệ chú thịa gặp bố lệ ế thật ế nó cứ bị mà con lá lúc ế là bố là bà xin à ế mà lẽ xin là bị đà bà quá mấy tâm ý liệu mình nà chạy nhưng mà xin mà bố rửa sử dụng tâm ý liệu nà chạy bố ไปซะเลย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 
ไม่ยอมนะไม่ตีหรอกอ้าไม่ตีไม่ตีต้องมองมองตีต้องทำไม่ยอมเนี่ย ยูขึ้นเลยพอดพอดสิโอ้จีสุกาโอ้สิบยังสวยกว่าอากงเลยไม่เลยเอาทุกอย่างเอาทุกอย่างตาจะต้องยังยิ่งไอ้เด็กจีสุจะชิบุพอดไหมเฮ้ยก็เป็นสิเนี่ยพัฒนามากว่าแต่จีอุปโภคแค่ ขมยาลูกมีตาสุโยมกันจริงสักทีเป็นส่งอยู่ดีเจ้าเนี่ยยอมเป็นมาลาด้วยวะขมยาอย่างมาลาเกินเนาะแต่อยู่อารมณ์มีหลงได้ด้วยใช่ไหมโอ้ปัจจันโอ้โหฮะโอ้โหกันตะบี้เอ้ตะบี้หล่อแล้วกันหล่อแล้วผมไปเชื่อแล้วบอกเชื่อเชื่อ你来了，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 你来了
ထဆုအကူမောင်းနေဟုတ်အကူလို့မရှိဘူးရွာထဲမှာကင်းသွားဆက်ကြတယ်ဟုတ်ထဆုဘာဖြစ်လို့လဲကို့ကိုပြောလေဟုတ်အဖလေဟုတ်အဖဟုတ်အဖဘာဖြစ်လို့လဲတပုံနေရလေသူတို့ရွာထဲမှာလာတွေ့ပါတယ်မတွေ့လို့ရှင်ချုံဆုမိသားစုလည်းတက်ဖြစ်မဲတယ်ရွာကိုလည်းမီးရှို့ဖြစ်မဲတယ်မရရတာကွာဒီကောင်တွေကဖြူပွားကွာမချုံဆုတိရတော့တိကောင်တိရတူဒီကအဲ့ဒါပဲသွားမှလည်းဟုတ်ဆုံးသူပါနေခဲ့ပြောင်းလဲကိုသွားချင်းမယ်မသွားနဲ့မသွားဘူးမေမချုံးအဲ့ဒါဘာဖြစ်ဘာဖြစ်ရမှာလဲကွချောဆူမိသားစုကတပုံတွေကတက်မယ်သူကရွာကိုလည်းမီးရှုံတယ်သူကတော့ချောက်မင်းတယောက်တည်းသွားချောက်မင်းမျိုးကန်းသွားမှာပေါ့ကွာကန်းကန်းကိုရတော့တော့မယ်ကွာရတော့တော့မယ်ဘယ်ကပါဘယ်ကပြောနေရနားမလဲဘူးနားမလဲဘူးလားမရဘူးကွာကျွန်တော်တို့ကျွန်တော်ချောက်မှာကျွန်တော်တော့တော့မယ်ကွာဘယ်ကဟောအဘဘလို့လို့လိုက်တာငါဘာလို့လို့လဲမမိုးကြီးဟုတ်အဘတပုံအုပ်စုတွေကိုတရားတယောက်တည်းကိုလွတ်လိုက်တာတော့မကောင်းဘူးပေါ့ဗျာဘာကြံကြီးစီရကွာဖရာပေပေကြံပေပေငါလှုပ်ပါမလားမမိုးဟင်းအဘမလို့ပဲနဲ့ဒီကောင်တယောက်တည်းသွားမလားဗျာဟုတ်ပါရဲ့မမိုးဟင်းဒီကောင်လေးရှိနေသမျှကာလပတ်လုံးအဘစားမွေးအိတ်မပြောစိတ်ဆင်းရဲနေဦးမှာပါတလောက်လည်းစိတ်ဆင်းရဲမနေပါနဲ့ဗျာကျွန်တော်တို့ရွာအေးချမ်းတာယာရေးတွေ့ကျွန်တော်တို့ညီကို၃ယောက်ဥဆောင်ပြီးတော့အဲ့ဒီဗာကျန်းတို့အုပ်စုအပြတ်ရှင်းပြီကြပါလေဗျာကျွန်တော်တို့ရွာကာကွယ်ရေးတွေ့ကျွန်တော်တို့အခုပဲသွားပြင်ဆင်လိုက်တယ်။တာညီလေးThank you.
นัดดันเลยติดตัวไปคลีเลยไปลูนี่ย่าเลยไม่ติดบ่าวปูมันเลยซ้ำมาเลยกูโค้กให้ดีแต่ไงต้องเอาจ้าวหูจ้าวก็ตีบีตาบ่าเปียขมย่าเลยโอ้โหมาเช็ดเปลี่ยนสวยจุดดูว่าตุยเอ๋งอีต้องเอาเปลี่ยนลายจ้าบ่าวเปีย โมโม่ตาลูกบ้านพี่กูดอกมาพี่บ้าลูกบ้าเอ๊ะอะบ้าทีนี้อาซาบีดอกจันทร์เราอยู่ยาอีอาเอเอเชียนตะลายาพี่ตาลูกบ้าเอ๊ะบ้าลูกบ้ามาบุกเนี่ยดอกพอกเดี๋ยวบ้าเอ๊ะทีนี้อาซาบีดอกบ้าลูกกองกองเลยเอลูยาอีกองกองเลยซาลูยาอืมเราพี่ว่าบ้าลูกเชิงจังไหมบูบ้าจันทร์เราอุ้งสุดเลยพี่เรา เอ้ยเว้ยอาบารู้ว่าอะไรไม่รู้ยี่กูต้องอยากกูเจ้าสุดที่มาเลยเว้ยอ๋ออาบ้าฮะเลยเจ้าสุดที่จะมาลูกบ้าบูเปล่าอาจารย์โน้รู้อยู่ว่าอาจารย์โน้รู้มาดาวน์ชีบาเลยเก๋อาลุงว่าอาจารย์โน้รู้กุญยูบ้าเนาะโอ้โหโบโบ้ยบ้าขึ้นนะขึ้นนะบ้า เอาเปล่าไม่รู้โอ้ว้าโอ้โหบุ๋มอ่ะนี่แม่เปล่าเลยฮะฮะฮะเปล่าเลยบ้างเชิดตัวเปล่าเลยไหมอ๋องาอภัยเลยงาอภัยงาอภัยเป็นลูกเปล่าเลยอ่ะเก็บมาเปล่าเจ้าเป็นเปล่าอะไรบ้างไหมที่รู้กว่ามองมือเฮียโอ้พ่อข้าจะมีเลยเห็นชอบสัวเลยเอ้ยยาวนี่มีสุดหรอ เมนูนี้กูต้องเอาเทียเตี้ยวยาวเนี่ยเนี่ยชาทาบีบูอุลีเดงกูพูดไปแล้วใจเมียเนี่ยกว่าเอราอุตุรุปโยคันนี่ละเฮ้ปโยคันนี่ละกว่าฮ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 ่
กว่าไปตาบ่าวล่ะเลยกุ้ยกุ้ยแต่เว้ยนี่ปีนี่อยู่เลยกูอ่ะถ้าถ้านี่ไม่รู้รอบกูเลยกุ้ยเลยโหลดิยะคนน่ะไม่รู้รอบกูแต่แม้กูไม่รู้กุ้ย
会发一条链链，叫爸爸拿来照顾。谁变不帮俺你啊？都啊，你给我都要骗的，瞧住我亮的。我连表爱那个，俺这瞧住我那个，谁会咋的哇？呀？哎，俺都要家里边过，都总要钱啊，那要么洗嘛皮嘛。好，好，可以，今晚叫我们包，叫叫成都叫人家叫，叫叫叫可以啊。给弟啊，弟不嘛，那个你要不洗，那个。你瓜，没有家母了。大叔人哦，你不会啊？这拍的不会骗。阿公妈，阿公妈。哥弟好，哥弟好，不进门的阿公妈呀！哥弟好，进门所以，早出门，早出门，小孩要对看他们。哈哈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 ！哥，阿爸呢？没，阿妈的丫头，在哪呗？七爷爷，弟爷的，叔的。七得地，你妈的车子啊，得地别来他。今朝呢，今朝你毛弟啊呢，车子路的七千米的啊，等那个，伢原路子的呢，阿爸路去嘛，得地别进去，第三个今朝肯来他阿爸呀。给，今朝你的尿布，伢原路子的呢。阿爸路，怎么打开吧？哎，那没有别的多嘛，不咯？哦，爸的，今朝在地里边拍的戏，哎呦，今朝没跟张英去哦，今朝多嘛，哦。给，阿龙哥叫你开来弄车去吧。别管。好的呀，没多没。不多。呀。有八卦，有。喂，我这二叫我爬多嘛那姑娘。哦，有，修比较没别劲。别劲吧。Ha ha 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 ha